ଯାଯାବର ଫଳର ସବର ଦେଲା ଘର ଅପମାନ ଯାଯାବର ଫଳର ସବର ଦେଲା ଘର ଅପମାନ ନେଲା ସୁନା ଫୁଲ ସେ ତେଲ କରି ଖାତର ତାର ଅସ୍ତ୍ର ଧରିଲା ମୋର ସଙ୍ଗେ ସମର କରିଲାରେ ତାର ଅସ୍ତ୍ର ଧରିଲା ତୁ ବୈଶ ଗୌରବ ବାଜି ହେଲା ସାଥେ ମୋର ବୈଶ ଗୌରବ ବାଜି ହେଲା ସାଥେ ମୋର ବନଚର ପରସ୍ତ ସବର କରି କାଟୁଛି ଅନ୍ତର ନ ମାନୁଛି ବାରଣ ନାରୀ ଆଣି ଦେବ ନ ମାନୁଛି ବାରଣ ଆଜ୍ଞା କୁମାର ତାକୁ ନିଶ୍ଚୟ ଆଣିବା ଆଜ୍ଞା ମୁଁ ତା ପାଖକୁ ଯିବି ତାର ଗୋଡ଼ ଧରିବି ହାତ ଧରିବି ଭଲରେ ଭଲରେ ରାଜି ହେଲା ତ ହେଲା ନହେଲେ ତା ଗଳାରେ ଖୁର ମାରି ପୁରା ଚାଞ୍ଚି ଦେବି ଆଜ୍ଞା ସେ ଯାଯାବର ବନର ସବରକୁ ଧ୍ୱଂସ କରିଦେବି ଧ୍ୱଂସ ଧୀର କୁମାର ଧୀର ଧୀର ପାଣିଟା ପରା ପଥରକୁ କାଟେ ଆଉ ପର୍ବତକୁ ମଧ୍ୟ ରେଣୁ କରିଦିଏ ରେଣୁ ଜୁହାର ବାବା ଜୁହାର ସେଇ କଥାଟାକୁ ଆଜ୍ଞା କୁମାରକୁ ଟିକେ ବୁଝାନ୍ତୁ ଆଜ୍ଞା ବୁଝେଇ ଦିଅନ୍ତୁ ବାବା ମଣିଷର ଧନ ଚାଲିଗଲେ ଫେରି ଆସିପାରେ ଆଜି ସକାଳଟା ଚାଲିଗଲେ କାଲି ସକାଳ ଫେରି ଆସିପାରେ କିନ୍ତୁ ଜୀବନ ଆଉ ସମ୍ମାନକୁ ଫେରାଇ ଆଣିବାଟା ସମ୍ପୂର୍ଣ୍ଣ ଅସମ୍ଭବ ବାବା ତା ମାନେ କ'ଣ କ୍ଷୁଧା ବିକଳରେ ସିଂହଟା ବିଷ୍ଠା ଖାଇବ ବିଷ୍ଠା ନାଇଁ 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 ଆଜ୍ଞା ସେଇ ବନର ନାରୀଟା କଥା କୁହନ୍ତୁନି ଆଜ୍ଞା ତାକୁ ଥରେ ଧରିଥିଲି ଆଜ୍ଞା ଧରିଥିଲି ଏବେ ଯାଏ ହାତରୁ ଦୁର୍ଗନ୍ଧ ଯାଇନି ଚୁପ୍ କର ମୂର୍ଖ ନିକଟ ଆରେ সোনা ফুলরে কোন গন্ধ আছে নাই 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 আও বাসিব বাসিব সোনা ফুলটা খালি চম্পা ফুল পরি বাসিব চম্পা ফুল আও মহকাই দেবে তোমার এই দ্বারিকাপুরকু কুমার বাবা ঠিক হইছন্তি খুর ঠিক হইছন্তি ওবে সত্য সামান্য নরি নুহে না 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 সে হেউছি গোটে রূপা বগিচার সোনার ফুল বাবা যদি তোমার সম্মান ফেরাই আনিবাকু চাও সন্ন্যাসী যদি তুমি বসিবাকু চাহ হে দ্বারিকার রাজ সিংহাসনে তাহলে ছড়াই আনো সেই সবার করার সোনার ফুল বাবা মিলিব মিলিব রে সেই সোনা ফুল পাইলে সে ফুল বঢ়ি যাব মূল্য পাইলে সে ফুল বঢ়ি যাব মূল্য ফলি যাব তোমার ভাগ্য মহল সেই সোনা ফুল পাইলে সে ফুল বঢ়ি যাব মূল্য রাজ সিংহাসনে বসিবার সালানা হইবে কেহি না রহিবে সালানা হইবে কেহি না রহিবে হলি জীব তোমার ভাগ্য মহল সেই সোনা ফুল
ବାବା ବାବା ଚାଲିଗଲେ କୁମାର ଚାଲିଗଲେ ହେ ଘୁର ବାବାଙ୍କ ଆଦେଶ ଶିରୋଧାର୍ଯ୍ୟ ଆଜ୍ଞା ଶିରୋଧାର୍ଯ୍ୟ ଆଜ୍ଞା ମୁଁ ଆଦେଶ କାଦମ୍ବରୀ ରସ ପାନ କରିବି କୁମାର ତାପରେ ପାନ କରିବି সেই শুণ ফুল ধরর অমৃত ଅମୃତ ଆଜ୍ଞା ଆମେ ଦେ ସେ କାଦମ୍ବରୀ ରସ ଆଜ୍ଞା ନିଅନ୍ତୁ ଆମେ ଦେ ମନ ଭରିକି ପିଅନ୍ତୁ ଆଜ୍ଞା ଭଲ ମାଲଟା ଆଜ୍ଞା ହଁ ଆଜ୍ଞା ଆଜ୍ଞା ହଜାଇ ଦେବି ମୁଁ ତାହାର ଠିକଣା ହଜାଇ ଦେବା ତାର ଠିକଣା ଆଜ୍ଞା ସେ ସୁନା ଫୁଲଟା କେବଳ ମୋର କେବଳ ଆପଣଙ୍କର ଏ ଧରିକ ରାଜ ସିଂହାସନ କେବଳ ମୋର କେବଳ ଆପଣଙ୍କର ସେବିତା କେଶବଙ୍କର ନୁହେଁ ନା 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 କିମ୍ବା ସେ ଗାଈର ପିଲା ବଳରାମର ନୁହେଁ ବିଲକୁଲ ନୁହେଁ ବିଲକୁଲ এই নরাধব শাম্প ଆମେ କେବେ ତ ଆମେ କେତୁ ନାମକ ମୁଖରେ କରୁ ଉଚ୍ଚାରଣ ଆମେ ତତେ କଣ ଜଣା ନାହିଁ ମୁଁ ହେଉଛି ଦ୍ୱାରିକାର ଭାବି ରାଜା ଚୁପ କର ମୂର୍ଖ ଚଣ୍ଡାଳ ଚୁପ କର କାଦମ୍ବରୀ ରସପାନ କରି ମନ ମନେ ବୋଲାଉଛୁ ଦ୍ୱାରିକାର ରାଜା ହରିଣ ପର ନାରୀ ଅରଣ୍ୟ ପଥରେ ଜଣା ନାହିଁ ବଂଶର ସମ୍ମାନ ଜଣା ନାହିଁ ଏ ବଳରାମର ପରାକ୍ରମ ଆମେ ଚୁପ ଆମେ କେତୁ ଆମେ ତୁ ହେଇ ମୂର୍ଖ ଚଣ୍ଡାଳ ଓ କଣ ମତେ ନାଲି ଆଖି ଦେଖାଉଛୁ ଚୁପଚାପେ ଜାଗା ଛାଡି ଚାଲି ଯା ଏଇ ମୂର୍ଖ ଚଣ୍ଡାଳ ଜାଗାରେ ମୁଁ ଯାହା ଚାହିଁବି ସେଇଆ ହିଁ କରିବି ମୂର୍ଖ ଆମେ ଚାଲି ଯା ଆମେ କଣ କହିଲେ ନାରୀ ପଥ ଚଣ୍ଡାଳ ଏ ହଳ ରଙ୍ଗ ଧରି ବଳରାମକୁ କରିବ ସମ୍ମାନ ଧର୍ଷଣ ଲୁଣ୍ଠନ କରି କଳଙ୍କ ବଳି ଦେବୁ ଯଦୁବଂଶର ବଡ଼ ଗୁରୁଜନମାନଙ୍କୁ କରିବୁ ଥଟ୍ଟା ପରିହାସ ଧିକ୍କାର ଆମେ ଗାଈର ପିଲା ଛୁରିବେ ଏଇ ନରାଧବ ଶାମ୍ବ ଆମେ ତୁ କଣ ମତେ ମାଡ଼ ଦେଲୁ ମାଡ଼ ଆମେ ତୋତେ କଣ ଜଣା ନାହିଁ ଏତେ ସବୁ ପୁତ୍ର ଶାମ୍ବର ଶକ୍ତି ଏଇ ମୂର୍ଖ ଶାମ୍ବ ତତେ ଅଛି ତତେ ମୁଁ ମାରି ଦିଅନ୍ତା कौन कहथिलु बड़ ठाकुर कादम्बरी रस पान करी तू हेबु महामंत्री नाई नाई आज्ञा कुमार
कुमार हे मूर्ख आ कुमार जाकी शोनी डाकिला को शुणी ए कुमार ना आउ ना मल्ली रे बाबा आज ए खुर मल्ली आज्ञा एठा कहीं आसिथिलु बड़ ठाकुर कुमार डाकी थे कुमार डाकिथिले मु आसली मोर किछि दोष ना आगे तोर किछि दोष नहीं ए जो कादंबरी रस पान करी तू हेबो द्वारिकार महामंत्री किए कहला आज्ञा आपण किए से कहि आज्ञा कुमार तो सब ढक ढक कोई पी दे गले मु मागियार ठोपे देइसिन ठोपे पीचु ए ठोपा कर कोनी साहब हे मूर्ख धरिब परनारी करिब लंठन ये मु आज केबे ना करिब मुनो कुमार कुमार मो आज देबी तो उपयुक्त शिक्षा कुमार तो आज्ञा मत नु मते नुह मु मरि गेले आज्ञा आज्ञा आपण बाड़ियार गोटे कायदा पाई बाड़ेले एमती बाड़ेले आज्ञा आज भात को घांट खाईदेले टिके बांफेकी थला सब पास करगला आज्ञा पूरा आराम हे खर आज्ञा सतप एठा कहीं आसिथिलु आज्ञा कुमार डाकी थले बेले आतले आ आसीमिनी बिल्कुल आ कुमार डाकिला कुमार आसिबनि कुमार डाकिला आसीबी कादंबरी रस भलो पान करछ नाइ ठोपे हे मूर्ख आज्ञा कोन कहथला एई तरक तू द्वारिकार महामंत्री एई थरक पाई क्षमा कर दंत म कुमार डाकिला आसीबिनी मु जाउची आज्ञा नमस्कार है क्षमा देबी तो निश्चय किंतु ता पूर्व तते गोटे काम करियो पड़िबो वाने कुमार की ओडवारे पकेले रे भाई ए कुमार नया कुमार सुनो जे डाकी हे मूर्ख आज्ञा तते कहली गोटे काम करियो पड़िबो आज्ञा काम करिबु ना नहीं आज्ञा बड़ ठाकुर कुहंतु काम कले छाड़ दे हां ताल कहना एंती कोन करी मु करी चल जे जिमु हरी हां तते 10 थर कान धरि बस उठेबा पड़िबो ताला कतन छ हे निर्बोध खुर ए आज्ञा बड़ ठाकुर आउ कौन चेंज कल होनी अरे आगे आपण 10 थर आउ टी कमे दो ना कमे देबी ले मरिबली कान धरि बस उठो हो जाएगा हो जी अबे बस उठो कहूची भगवान कोठु आरंभ करी मु तो जाननी आज्ञा जानिनु ए कोठु आरंभ हबो मु तो पाठ पढ़नी आपन दे बंदो नांती बे ए भाई आंकर सिंहासन पाइले कि न पाइले मत राग करे बाड़े धरि पका नहीं धरबिनी कान धरि बस उठो गणी गणी 10 थर कान धरि बस उठो धरि पका तो धरबी मु काले मन पकोची धरबी तापर केते एक कौन धरि पका हो जाएगा बे कान गोटे एक लागलानी एनु एक ए जो गोटे चले देले हबो एई पटे चले दबा ओ मेसिन कार हे मूर्ख चंडाल धन चापी दियो चापी मारिबिनी चाटिले हबो ए मूर्ख एक पर कौन गिरे दांत भांगी तोर एक पर कौन गिरे मन पकई देला दुई नाई रे भाई रही हबनी आउ संभाली हबनी एठी कोठी तळे देबी धन चापी दियो नाई एठी पोखरी अछि पाखरे पळबी आ झाडा लागलानी रे बाबा झाडा चाल जा एठी आगन झाडा आबा डाबा ओ ता तळे गुडा खुडबा झाडा दिबा टिके टिके रेंगे झाडा
ଖଇନି ମିଳି ବିଡ଼ି ଖଇନି ଜମାରୁ ମୁଁ ଭଲ ପାଏନି ଖଇନି ମିଳି ମୋତେ ଆଜ୍ଞା ଦିଅନ୍ତୁ ଛାଡ଼ି ଆଉ ବୁଢ଼ାକୁ ନାହିଁ ଝାଡ଼ା ନାହିଁ ସବୁ ବନ୍ଦ ହେଇଗଲାଣି ଆଜ୍ଞା କାନ ଧରିକି ବସ ଠୁଅ ଏ ଭଗବାନ ଗଣି ଗଣି 10 ଥର ବସ ଠୁଅ ବସ କହୁଛି ଆଜ୍ଞା ହଉଛି ସଳା କୁମାର କିଡ଼େ ଅବାଗିଆ ଲୋକ କିରେ ଧରି ପକା 2 3 4 5 ଛର ଛୁ ଏ ଭଗବାନ 6 ହେଇଛି ରେ ହଁ ମନେ ପକେଇ ଦେଉ ବାପା ମନେ ପକେଇ ଦେ 7 ଏତେ ବାଟ ଗଲାଣି ଆଉ ଛାଡ଼ିବି 8 9 ଏ ଭଗବାନ 10 ଆଜ୍ଞା ମୋର କାମ ଶେଷ ମୁଁ ଚାଲେ ଏ ଖୁର ଶୁଣ ଏଠାକୁ ଆସ ଆରେ ଏଠାକୁ ଆସ କହୁଛୁ ପରା ମାରିବିନି ପାଖକୁ ଆ ମାରିବେନି ନାଇଁ ଭଗବାନ କି ବଢ଼ିଆ ଲୋକ ଏଇଟା ଆଜ୍ଞା କାଇଁ ଡାକୁଛନ୍ତି ଆଉ ଆରେ ପାଖକୁ ଆ କହିବି ସେଇଟା ଟିକେ ରଖୁନାହାନ୍ତି ହଁ ଏଟା ରଖିଛି ସେଇଟା ତ ବାଡ଼ୁ ଏଇଟା ଆରେ ପାହାକୁ ଆ କହୁଛି ଏଇଟାରେ ଗୋଟେ ପାହାର ଦେଲେ ପଶିଯିବ ପେଟରେ ସେଇଟା ଟିକେ ସାଡ଼େ ରଖନ୍ତୁ ହଁ ପାଖକୁ ଆ ଭଗବାନ ଡାକୁଛନ୍ତି ବୋଧେ କ'ଣ ଗୋଟେ ଦେବେ ବୋଧେ ଦେବେ କି ଆଜ୍ଞା ମନେ ପଡ଼ିଲାନି କି ଆଜ୍ଞା ସେଇ ଫୁଲ ମାଳଟା ଦଉନାହାନ୍ତି ଫୁଲ ମାଳଟା ନେବୁ ମୁଁ ନେଇକି ପଳେଇବି ନିଶ୍ଚୟ ଦେବି ଏ ଭଗବାନ ଦିଅନ୍ତୁ ଆଜ୍ଞା ଦିଅନ୍ତୁ ପାଖକୁ ଆ এই ମାଳଟା ନେବୁ ହଁ এই ମାଳଟା ନେବାକୁ ହେଲେ ତୋତେ ଆହୁରି ଗୋଟେ କାମ କରିବାକୁ ପଡ଼ିବ ହଁ ଆହୁରି କାମ କହୁନାହାନ୍ତି କୁହନ୍ତୁ କରିବୁ ଏ ମାଳାଟା ନେବି ଆଉ କରିବୁ ତାହେଲେ ତତେ ବାରିକାର ରାଜଦାଣ୍ଡ ଦାଣ୍ଡ ନାକ ଘଷି ଘଷି ଯିବାକୁ ପଡ଼ିବ ଆବେ ନାକ ଘଷ ଏ ଖୁର ଆଜ୍ଞା ଦେଖୁଛି ଆଉ ତ ରକ୍ଷା ନାହିଁ କାଦୁଅ ହେଇଛି ପାଣି କାଦୁଅରେ କେଉଁ ଛାଡ଼ିବ ନାକ ମୋର ନାକ ଘଷିବୁନି ଘଷିବୁନି